ପଇସାଟା ବଢେ ଗୋଟେ ଆଟାଚି ଭିତରେ ରାଖି। ଏ ଭାଇ, ହାଇ ଯାବେ ଖାଲି। ଏ, ପିଟ ନେବେ। ବାହିର ହେ କି ନାଇଁ? ପିଟଲେ କି ବାହିର ହେ? ଗୋଟେ କି, ଏଟା ଯେଠି କି ଅଛି, କିଛି ନାଇଁ। ଖାଲି କି ନା ଅଛି? ଏ, ଘୋଷଣା ହିଁ ବାର କର। ଘୋଷଣା ବାହିର। ଏ, କଣ, ଏମ ଧର ନା, ଏମ ଧର। ବାସ୍, ସେମିତି ନାଇଁ, ସେମିତି ନାଇଁ କି, ବାସ୍। ହଁ। ବର୍ତ୍ତମାନ ଦେଖନ୍ତୁ, ଏଇ ବାକ୍ସ ଭିତରେ ଗୋଟେ ଏଠି। ଚାଲ, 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 ଚାଲ। ପଡ଼ିଆ ଚାଲ, ପଡ଼ିଆ। ଖୋଲ ନେ, ଖୋଲ ନେ, ଦୁରିଆ ଟିକେ ଛାଡ଼ି। ମାରିବାର ନାଇଁ। ଏଇ ଅମ୍ବ୍ରେଲାଟା ଟିକେ ଚାଲ। ଚାଲ, ହାଇ ସାଇଡ୍ ଚାଲ, ହାଇ ସାଇଡ୍। ଚାଲ, ଚାଲ, ଏଇ ବାଟେ ଅମ୍ବ୍ରେଲାଟା ଟିକେ। ଏଇଟା, ଏଇଟା। ବାକ୍ସଟା ଯଦି ନାଇଁ থাকে। ହଁ, ସେଇଠି ଛାଡ଼ିଦେ। ନାଇଁ থাকে, ଯେ ଏ ପାଲା, ଏଇ! ହେଇ! ଭିତରେ ଅଛି। ନାଇଁ, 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 ଏଥର ଗାଧେଇ ଯାଇଥିଲେ କି? ନା, ଗାଧେଇନି। ଏ, ତୁ ପାଲା, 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 ପାଲା। ନିଶା ହେଇଛି ର, ପାଲା। ନା, ନା, ସିଏ ଉଠେଇବ, ସିଏ ପଳା, ସିଏ କୁଆଡ଼େ ଦୌଡ଼ିବ? ନିଶା ହେଇଛି ସିଏ। ତୁଇ ପାଲା, ତୁଇ ପାଲା, ଦରକାର ନାଇଁ ତୋର। ପିଟି ମରେଇ ଦେବା, ମଲା। ନା, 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 ମରାଉନି, ମରାଉନି। ଆର ଆଡ଼ୁ, ଆର ଆଡ଼ୁ। କି ହବଟା ଦେଖ, ଢୋଣ ନା। କାଇଁ? ଓହୋ। ଇଏ ଢେମଣା ବେ। ମୂଷାଟା ମାରିଛେ। ମୂଷାଟା ମାରିଛେ। ମୂଷା ଢୁକି ଥାଇବ କି ଜାନେ? ଖୋଲି ପାରେ ନାଇଁ, ମାନେ ଗୁଡ଼ାଇ ଯାଇଛେ ମୂଷା, ବୁଝିଲ? କବେଲ, କବେଲ, ହାଇଟା, ହାଇଟା। ହଁ। ଏଖନେ ପରା ମୂଷାଟା ଦେଖ କେମନ ଗୋଡ଼େଇଛେ, ହଁ। ମାନେ ଓର ଗଣ୍ଠି ପଡ଼ି ଯାଇଛେ ଏଟା। ଓହୋ, ଠିକ କଥା। କବେଲ, କବେଲ ଢୁକି ଖାଉଛି। ଓଟା କି ଗୋଟେ?